ບາຍດີເນາະ ມື້ນີ້ເຮົາຊິມາວີລັອກເນາະ ຂອງມື້ນີ້ໄປຫຼິ້ນບຸນເນາະ ໄປເບິ່ງກັນເນາະ. ເອົາເລີຍ ສາມອີໂອພີ ເອົາໄປ ໄປ. ສະຫວັດດີຄັບຜົມ ອັນນີ້ເຮົາມາຖ່າຍລາຍການນະ ລາຍການຂີ້ເມົາປະຈຳບ້ານນະຄັບຜົມ ເຈີໄອ້ນີ້ເລີຍ ສາຍອົກຫັກຄັບຜົມ ສາຍອົກຫັກ ສາຍອົກຫັກຄັບ ເຈີສາຍອົກຫັກນະ ສະບາຍດີ ຄັບຜົມ ອົກຫັກຕະຫຼອດຊີວິດ ສາຍຫື່ນ ສາຍຫື່ນຄັບ ສາຍຫື່ນ ຜົມສາຍຫື່ນຄັບ ເຈີກັນ ນີ້ ເລື່ອງມື້ເຊົ້າຄັບພີ່ ພູດກໍພູດເຖີ ພູດກໍພູດເຖີນະ ພູດກໍພູດເຖີ ຜົມໄມ່ຮູ້ເລື່ອງນະ ເຫັນມືປະຍຸດເລີຍນະ ໃຄ ຜົມໄມ່ຮູ້ນະ ຜົມຂ້ອຍບອກແລ້ວເດີ ຂ້ອຍບອກແລ້ວ ຫົວນີ້ໄວ້ເຕືອເດີ ຂ້ອຍເປັນນາຍົກເດີ ມຶງເມົາຫຍັງ ເຫັນຊະ ຂ້ອຍມັກໃຫ້ ດຽວ ພໍ່ເປັນ ພໍ່ເປັນ ມຶງບໍ່ຮູ້ ດຽວມຶງເຈີກູເນາະ ຂ້ອຍຈະອາຈານມີແມ່ນ້ອຍ ມີແມ່ນ້ອຍນັກຮຽນນະ ເປັນພໍ່ບ້ານ ໂອ້ ສັດເອີຍ ຂ້ອຍຈະອາຈານເນາະ ມີພໍ່ເປັນ ໂອ້ຍ ຂ້ອຍຈະອາຈານ ມີແມ່ນ້ອຍນັກຮຽນ 10 ຄົນນະ ເນາະ ສຳລັບວັນນີ້ ເຮົາມາພົບກັບລາຍການໄທບ້ານພາມ່ວນນະ ພົບກັບຜູ້ບ່າວອັນສາຍອົກຫັກເຮົາກ່ອນເນາະ ເອົາ ສະບາຍດີເນາະ ມື້ນີ້ເຮົາກະ ຂ້ອຍເອງເນາະ ທ້າວລີໂອ ຄູນທະວີເນາະ ຫຼືຊື່ໃນໜັງກະສາຍຫື່ນ ສາຍຫື່ນກະບໍ່ໄດ້ຫື່ນປານໃດ ໂຕຈິງບໍ່ໄດ້ຫື່ນເນາະ ມື້ນີ້ເຮົາຊິພາໄປທ່ຽວບ້ານເວີນເນາະ ມື້ນີ້ມີງານເຂົ້າພັນສາເນາະ ເຂົ້າພັນສາ ແຕ່ວ່າຈັດງານໃນຊອຍກະຊິວ່າ ແບບວ່າມີການມ່ວນຊື່ນຄົບງັນກັນເນາະ ໃນຊອຍສີເຮືອນເນາະ ແຕ່ລະຊອຍນີ້ເຮົາຊິຄຶກຄື້ນກັນທຳມະດາເລີຍ ແຕ່ວ່າໃນງານ ຊອຍສີເຮືອນເນາະ ຊອຍສີເຮືອນ ໃນງານນີ້ເຮົາຊິມີການຄົບງັນຕາມຊອຍຕາມຫຍັງເນາະ ເຮົາ ໝູ່ບ້ານເຮົາແບບເປັນບ້ານໆ ແບບມ່ວນຊື່ນເນາະ ທຳມະດາ ເອົາເຂົ້າຊອຍນີ້ກ່ອນເນາະ ເຂົ້າຊອຍນີ້ກ່ອນ ແວະກ່ອນ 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 ເຂົ້າຊອຍນີ້ແວະກ່ອນ ເຮົາແວະຊອຍນີ້ເນາະ ກັບມ່ວນຊື່ນກັນ ຕາມທຳມະດາເນາະ ອ້າຍບ້ານພີ່ນ້ອງເຮົາ ພີ່ນ້ອງເນາະ ນີ້ແມ່ນພໍ່ບ້ານຄົນຕໍ່ໄປນະ ພໍ່ບ້ານຄົນຕໍ່ໄປ ຊື່ວ່າລຸງລຸຍ ສະບາຍດີ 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 ລຸງລຸຍ ເປັນພໍ່ບ້ານປະຈຳຊອຍ ກ່າວແດ່ ຊອຍເຮົາເປັນຈັ່ງໃດ ສະບາຍດີ ຊອຍສີເຮືອນ ຊອຍສີເຮືອນເດີ ນີ້ເດີ ຊອຍນີ້ ຊອຍມ່ວນ ເປັນມືໃໝ່ເນາະ ມືໃໝ່ ມືໃໝ່ ຊອຍເຮົາແມ່ນ ສະຫວັດດີຄັບ ຄືເນາະ ສະບາຍດີ ສະມານະສັນທັງພີ່ນ້ອງເນາະ ເອົ້າ ສຳລັບມື້ນີ້ເຮົາກຳລັງຊິຮອດງານເນາະ ມື້ນີ້ກໍຕື່ນເຕັ້ນຂະໜາດເລີຍ ວົງດົນຕີເພິ່ນກຳລັງເສບກັນຢ່າງຍິ່ງໃຫຍ່ນະ ເຮົາກໍ ອັນນີ້ວັດໂພສີຈອມແຈ້ງ ເວົ້າໃໝ່ ເວົ້າໃໝ່ ອັນນີ້ວັດໂພສີຈອມແຈ້ງເນາະ ເຮົາກຳລັງຊິເດີນທາງເຂົ້າວັດ ແລະ ເຮົາເຂົ້າໄປເຖິງງານເລີຍເນາະ ເຂົ້າໄປເລີຍ. ຫຼາຍກວ່າເກົ່າ ເພິ່ນໄດ້ຊື້ແລ້ວນາລິກາ. ຈັກໂມງແລ້ວ? ເບິ່ງຈັກໂມງເນາະຕອນນີ້? ຕອນນີ້ 6 ໂມງ. ຕອນນີ້ທ່ຽງເນາະ 11 ໂມງ. ຕອນນີ້ກໍເລີ່ມຕາເວັນຕົກແລ້ວ. ປັບດູ ນາລິກາຂອງເຈົ້າຊາບິໂອ ຕົກດິນແລ້ວທ່ຽງ ເພິ່ນບອກ. ເພິ່ນຊິມີເວລາໃຫ້ແຟນ ມີເວລາຫຼາຍກວ່າເກົ່ານະ. ມືດຄ່ຳແລ້ວເພິ່ນກໍຍັງບອກວ່າທ່ຽງຢູ່ ຊາບິໂອ. ເອົາ ເຕັ້ນ ເຕັ້ນ ເຕັ້ນ. ຖືວ່າດີໃຈຂະໜາດ ເພິ່ນໄດ້ນາລິກາເປັນຂອງຕົວເອງເນາະ. ເພິ່ນຊິມີເວລາໃຫ້ແຟນຄລັບຫຼາຍກວ່າເກົ່າ. ເອົາ ເຕັ້ນ ເຕັ້ນ ເຕັ້ນ. ສຳລັບຜົນງານເພງໃໝ່ເພິ່ນກະຊິອອກຫຼາຍຢູ່ດອກ ເພາະວ່າເພິ່ນມີເວລາໃຫ້ແຟນຄລັບຂອງເພິ່ນແລ້ວ FC ຂອງເພິ່ນແລ້ວ. ຕອນນີ້ເຮົາ ວ້າວ ນີ້ເຮົາເດີນທາງມາຮອດຂັ້ນຕອນການຄົວໄກ່. ເຮົາຊິເຂົ້າໄປສອບຖາມກ່ອນວ່າ ການຄົວໄກ່ນີ້ເຮົາເຮັດຫຍັງແດ່? ເຮົາຖອນຂົນບໍ່ ຫຼືແນວໃດ? ເຮົາໄປຖາມກ່ອນ. ໄປ. ຕອນແລກນີ້ເຮົາເຮັດຫຍັງແດ່? ຂັ້ນຕອນແລກນີ້ຄົວໄກ່ນີ້ ຢ່າ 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 ລາວບອກວ່າຢ່າ ຢ່າ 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 ຢ່າເຜົາ ເຮົາຕ້ອງຕົ້ມກ່ອນ. ດັງໄຟກ່ອນຕິ. ດັງໄຟເພິ່ນຕົ້ມໄວ້ແລ້ວ. Say what? ເຮົາດັງໄຟແລ້ວ ເຮົາຕົ້ມນ້ຳ ຕົ້ມນ້ຳແລ້ວຈັ່ງເອົາໄກ່ໄປຈຸ່ມ ຂ້າກ່ອນ ຈຸ່ມເວີຍ. ຈຸ່ມແລ້ວກໍເຮົາກໍຈັ່ງມາດົກຂົນແບບຊີ້ເນາະ. ເບິ່ງການຫຼົກເນາະ ຖືວ່າເປັນມືອາຊີບຂະໜາດ. ເອົາຍັງຕິດ ເບິ່ງການຫຼົກ ເບິ່ງການຫຼົກ ເບິ່ງການຫຼົກກ່ອນ. ດີ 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 ດີ. ຖືວ່າການຫຼົກນີ້ມືອາຊີບຂະໜາດ ຜ່ານງານມາແລ້ວ 60 ປີນະ 60 ປີແລ້ວ ເພິ່ນຜ່ານງານການຫຼົກໄກ່ມາແລ້ວ. ຄົນດົກຍັງບໍ່ທັນໄດ້ຮອດ 10 ທັນໄດ້ຮອດ 10 ບໍ່? ເອົາ ຈັກປີລະ? ຜ່ານງານມາຈັກປີແລ້ວ? 14 ປີເນາະ. ໄວ້ຫຼົກຂົນຂີ້ແຮ່ບໍ່ກ່ຽວເລີຍເວີຍ. ເອົາ ຜ່ານການຫຼົກຂົນໄກ່ມາແລ້ວ 14 ປີເພິ່ນວ່າເນາະ. ຫຼົກພ້ຽນບໍ່ພ້ຽນກໍຢ່າວ່າກັນເດີ 14 ປີ. ວ້າວ ການ ວ້າວ ນີ້ກໍກຳລັງຊິເຂົ້າຂັ້ນວ່າແລ້ວເສັດ ຊິໄດ້ກິນແລ້ວເນາະ. ໃກ້ຊິໄດ້ຕົ້ມ ແລ້ວກະເອົາເບຍມາຈວດກັນແລ້ວເນາະພີ່ນ້ອງເນາະ. ໄປ ໄປຊະ. Action. ສະບາຍດີ ທ່ານຜູ້ຊົມເນາະ ມື້ນີ້ເຮົາກໍມາບຸນບ້ານເວີນເໜືອຂອງເຮົາເນາະ. ແມ່ນ ອັນນີ້ຄືຄົນນຳພາຂອງ ຄົນນຳພາ ຄົນນຳພາ ທາລິໂອ ຄູນທະວີ ຫຼືວ່າຢູ່ໃນໜັງສາຍຮືນ ໜັງຫຍັງ ໜັງເຮົາຮັກກັນນະ ຂອງຊ່ອງຊາບິໂອເນາະ. 2DL 2DL ອະໄລ 2DL 2DL Media 2DL Media ເອົ້າ ບໍ່ຊ່ອງດຽວ ເອົ້າ ໃໝ່ເດີ ຊ່ອງ 2DL Media ເນາະ. ຝາກໄປຕິດຕາມໄດ້ເນາະ ຢູ່ທີ່ YouTube ຫຼືວ່າ Facebook ທາງເທິງນີ້ເນາະ. ຝາກຕິດຕາມໄດ້ເນາະ ອັນ DCS ເນາະ ຢູ່ YouTube ເນາະ. ຊ່ວຍກົດຕິດຕາມ ແລະ ກົດແຊ ຄັນຖືກໃຈກໍກົດແຊ ກົດໄລເນາະ. ຂໍຂອບໃຈ ບາຍບາຍ. ສຳລັບມື້ນີ້ຂ້ອຍຊິໄດ້ໄປກ່ອນ. ໄປໃສ? ໄປໃສ? ໂອ້ຍ ເບິ່ງສະພາບເລີຍຕິ ຈວດ ໄປກິນເບຍກ່ອນ ຈວດ ແລ່ນເລີຍ. ໂອ້ ເຂົ້າກັນເລີຍກັບເພງງັດງັດນະ. ບາຍບາຍ ແລ້ວເຈີກັນໃໝ່ເນາະ BCS.